ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ، ܐܚܘܢܘ̈ܬܢ ܦܪ̈ܓܢܢ ܘܚܙܝܢ̈ܢ ܥܠ ܦܬܐ ܕ The Light from the East، Facebook، YouTube ܘTwitter. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܕܚܕܒܫܒܐ ܕܐܪܒܥܐ ܕܕܢܚܐ، ܘܒܥܘܢܝܬܐ ܕܩܢܟܐ ܒܩܠ ܠܟܘ ܩܪܝܢܢ. ܘܐܗܐ ܩܠܐ ܐܝܬܠܗ ܬܠܬܐ ܩܠܢ̈ܐ. ܒܪܟ ܠܡܪܝܐ ܒܟܠ ܙܒܢ، ܒܪܝܟ ܗܘ ܐܠܗܐ. ܫܕܪ ܚܒܝܒ̈ܐ ܦܪܩܐ ܠܟܝܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܠܐ ܬܪܝܢܐ. ܒܪܝܟ ܗܘ ܐܠܗܐ ܕܫܕܪ ܚܒܝܒ̈ܐ ܦܪܩܐ ܠܟܝܢܐ. ܩܠܐ ܬܠܝܬܝܐ. ܘܒܟܠ ܙܒܢ ܬܫܒܚܬܐ ܒܦܘ، ܒܪܝܟ ܗܘ ܐܠܗܐ ܕܫܕܪ ܚܒܝܒ̈ܐ ܘܦܪܩܐ ܠܟܝܢܐ. ܓܒܘܢ ܩܐܠܘܟܘܢ ܐܚܘܢܘ̈ܬܝ ܗܘ ܩܕ ܡܨܝܬܘܢ ܙܡܪܝܬܘܢ ܘܝܕܥܝܬܘܢ ܠܗ. ܐܚܟܝ ܩܕ ܗܘ ܡܢܕܝ ܒܘܫ ܐܢܢܩܝܐ ܕܦܐܫ ܙܡܝܪܐ. ܐܝܬܠܢ ܥܘܢܝܬܐ ܕܪ̈ܙܐ ܒܣܗܕ̈ܐ ܒܪܝܟܐ. ܩܕܝܫܐ ܝܘܬ ܚܝܠܐ ܫܒܝܥ ܥܡܕܟ ܕܘܡܝܐ، ܩܕܫ ܢܦܫܬܢ ܘܐܚܪܙ ܢܘܚܡܐ ܪܘܚܢܐ ܥܡ ܝܘܚܢܢ، ܒܛܗܪܐ ܪܒܐ ܩܝܡܢ ܗܘܐ. ܩܕܫܝܢ ܥܡܗ ܒܥܡܕܐ ܕܩܒܠ ܡܢ ܥܒܕܐ، ܕܢܚܪܪ ܓܢܣܐ ܕܡܝܘܬܐ. ܘܐܗܐ ܝܗܘܐ ܩܐ ܣܗܕ̈ܐ ܒܪܝܟܐ. ܡܪܢ ܒܪܟ ܠܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܘܗܘܐ ܥܡܘܟܘܢ. ܦܪܘܣܘܢ ܐܢܐ video ܟܡܐ ܕܡܨܝܬܘܢ، ܐܠܬܚ ܡܬܒܝ link، ܚܘܬ ܕܗܝ video ܡܬܒܝ link ܕܦܘܫܩ ܪܙܐ، ܘܕܝܠܗ ܡܚܘܒܐ ܕܩܢܐ ܩܠܐ ܚܕ ܐܣܚܬܐ، ܡܨܠܝ ܠܗ، free ܝܠܗ، zip file ܝܠܗ، ܘܒܙܐ ܥܠ ܡܠܦܢܘܬܐ ܕܠܘܬܪ̈ܝܐ، ܗܘ ܕܝܠܗ ܡܚܘܒܐ ܡܨ ܫܕܪܚ ܠܗ link ܕܡܨܠܝ ܠܗ ܐܘܦ ܐܢܝ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ، ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ، ܘܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܚܕܬܐ ܡܢ ܥܪܘܒܬܐ ܕܐܬܝܐ. ܐܡܝܢ.